बणा पहाड़ पर्वत नैनाला झरणा सतरे सेठी पुणी एमने तो मोड़ा पवन केमती बही जाउछि ए सखी ए मध्य मनटा मोर भारी चंचल हेछि सखी खाइबा पाई नाचबा पाई बेसी इच्छा हेछि ए सखी तमन का सहित मु टिके समय व्यतीत काले मु सब दुख भूली जाई थाए देखिलो ए कौन करबा सखी अरे बोला बोला ए तोला सतर बस अपनी किसी कोई देले भले होता अच्छा हेलो ए सखी हेलो ए छोड़ 17 बयस रे मते जाहुई कौन तमन मते सेया हुई हेलो हेलो ताइले सुना हेलो को हेलो अरे सहला पुरी लो सखी हेला ना 17 इमाई फगुणे साथे मते हेला ना 18 ए सखी अरे फुले फुले चुमे जनता कला भ्रमर संगति धीरे धीरे मन नहीं गलल सखी राजा कुमार संगति सतर मते कौन होछि जानि छ कौन किलो ए मो करे माने जाओ बन मर चहटी बाते नि पारु चरावी कहे मी बोली नि पारु सकरी जाओ बन मर चहटी बाते नि पारु चरावी कहे मी बोली नि पारु सकरी गगन रागे सजिते जय साथ लेखिया एक पटे भली भली मजे चिलाकिया गगन रागे सजिते जय साथ लेखी एक पटे सुता भली मजे चिलाकी मन देखे मन माली कर मिली जरा धीरे धीरे मन नहीं करलो सखी राजा कुमारा धीरे धीरे मन नहीं करलो सखी राजा कुमारा
संगाती ଆଲୋ ସତରେ ସ୍ନାନ କରିବା ପାଇଁ ବେଶୀ ଇଚ୍ଛା ହେଲାଣି ଚାଲ ଏଇ ଝରଣା କୂଳକୁ ଯିବା ତା ଠିକ ଅଛି ଲୋ ହ୍ୟାଲୋ ସେଇଠି ସେଇଠି ମୁଁ କଣ ଗୋଟେ ଦେଖିଛି ଏମା କିଏ କିଲୋ ମୁଁ ଜାଣିନି ମ ଆଲୋ ଏ ନଈସରେ କିଏ ଜଣେ ପଡ଼ିଛି ସଖୀ ମାଇ ମାଇ ମା ଏଟା ପାଗକୁ ଖାଲି ହେଇଛି ବୋଲ ଚାଲ ଆମେ ଏଇଠି ପଳେଇ ଯିବା ଏ ସଖୀ ଭାରି ଡର ଲାଗୁଛି ନା ମ ସେ ବାଘ ମାନେ ନୁହଁ ତା ଉପରେ ଧରା ଗ୍ରସ୍ତ ଗୋଡ଼େଇ ହେଇଛି ସଖୀ ଏମା ସତରେ ନା କଣ ହଁ ଆରେ ତମମାନେ ଟିକେ ଗଲା ଦେଖି ଆସିବ ହଉ ହଉ ଦେଖିକି ଆସୁଛୁ ହେଲା 4 ଜଣ ଯାଅ ସେ କଣ ଆଲୋ ଏ ସାଙ୍ଗ ସଂଗାତି ଭାରି ଆଶ୍ଚର୍ଯ୍ୟର କଥା ନ ହେଇଛି କଣ ମ ଆଲୋ ଏଇ ତାକୁ ଆମେ କୋଉ ଜୀବକୁ ଜନ୍ତୁ ବୋଲି ଡରୁଥିଲୁ ହେଲେ ସେମିତି କିଛି ବି ନେଇଲୋ ଆଚ୍ଛା ସେ ଜଣେ ମଣିଷଟିଏ ଲୋ ଆଚ୍ଛା ହଁ, ହେଲେ ହଁ। ସେଇଠି କଣ ପାଇଁ ପଡ଼ିଛି ସଖୀ ଆଲୋ ଏଇ ହଁ ସେ କଥା ଆଉ କହନା ଲୋ ହେଇଛି କଣ ମ ଶୁଣିଲେ ତ ଛାତିଟା ଫାଟିଯିବ ଏ ମୋତେ କିଛି ଲୁଚି ରଖନି ସବୁ କୁହ ଆଲୋ ଏ ହଁ ତା ବେଶଭୂଷାରେ ତ ସେ ଲାଗୁଛି କୋଉ ରାଜକୁମାର ହେଇଥିବ ସତରେ ହେଲେ ବଉଳ ତା ମୁଣ୍ଡରେ ଆଘାତ ଖାଇ ହାତ ଗୋଡ଼ ଚୁରମାରି ରକ୍ତାକ୍ତ ହେଇ ସେଠି ଗଡ଼ି ପଡ଼ିଛନ୍ତି ସତରେ ହଲୋ ଏ ସଖୀ ସେ ମରି ଯାଇଛି କି ଆଲୋ ହଁ ସେ କଥା ତ ଆମେ କହିପାରିବୁନି ହେଲେ ନିଜେ ଯାଇକି ତମେ ଦେଖିଲେ ସବୁ କିଛି ଜାଣିପାରିବ ହେଲା ଠିକ ଅଛି ଯାଉନ। ଯାଉଛି ତାହେଲେ ଏ ସଂଗାତି ସେ ବ୍ୟକ୍ତି ଜଣକ ବସିଛନ୍ତି ଏମା ସତରେ ଜାଣିଛ ତା ଛାତିରେ ସ୍ପନ୍ଦନଟା ଧକ ଧକ ହେଉଛି ଏ କଣ କହୁଛ ଲୋ ହେଲେ କଣ ସଖୀ କଣ କରିବା ଏଇନେ ଆଲୋ ଏ ବୁଲ ଆମର ସେ ଫୁଲ ଉଦ୍ୟାନରେ ନେଇକି ତାଙ୍କର ସେବା ଯତ୍ନ କରିବା ଲୋ ହେଲେ ଏଇ କଥା ଯେମିତି କେହି ବି ମୋ ଭାଇକୁ କହିବ ନାହିଁ ନହେଲେ ନା ଆମେ ଠିକ ଅଛି। କହିବୁନି ଆସ ଏଣିକି ତାହେଲେ ଚାଲ সম্পর্কর রঙ্গ এঠে লাগুছি বিরঙ্গ নিয়ারে যাଉଛି জলি নিরীহ পতঙ্গ সম্পর্কর রঙ্গ এঠে লাগুছি বিরঙ্গ নিয়ারে যাଉଛି জলি নিরীহ পতঙ্গ গোলা পরশে জরে কণ্টা ফুটে দেহরে কলি যুগ মଣିষ বিষ দিয়ে ওঠরে গোলা পরশে জরে কণ্টা ফুটে দেহরে কলি যুগ মଣିষ বিষ